ສະບາຍດີເນາະ, ມື້ນີ້ຈະມາແນະນຳການສ້າງເພຈເນາະ ໃຫ້ມີຄົນຕິດຕາມໂອໂຕ້ເລີຍ ຫຼັກພັນ 2000 3000 5000 ຫຍັງປະມານນີ້ເນາະ. ໂອເຄ ໃນທີ່ນີ້ຈະໃຊ້ຫົວຂໍ້ວ່າ ສ້າງເພຈແບບໃດໃຫ້ມີຜູ້ຕິດຕາມ 1000 ຫາ 5000 ຄົນເນາະ ພາຍໃນ 5 ນາທີ. ກໍຄືເຮົາສ້າງເພຈຂຶ້ນມາປຶບ ແລ້ວຈະມີຄົນຕິດຕາມເຮົາໂອໂຕ້ເລີຍເນາະ ຫຼັກພັນຂຶ້ນໄປເລີຍ. ໂຕນີ້ມັນຈະຂຶ້ນກັບວ່າເພື່ອນໃນເຟສບຸກຂອງເຮົາຫັ້ນມີຫຼາຍສ່ຳໃດເນາະ. ຄັນເພື່ອນໃນເຟສບຸກເຮົາມີຫຼັກພັນ ຫຼື 2000 3000 ຄົນຕິດຕາມກໍຈະປະມານນັ້ນເນາະ. ກໍຄືເຮົາດຶງເພື່ອນເຮົາໃນເຟສບຸກຫັ້ນມາຕິດຕາມເພຈເຮົາແບບໂອໂຕ້ເນາະ. ໂອເຄ ກໍຄືປະມານນີ້ເນາະ, ຈະມີຄົນມາກົດໄລ ມາຕິດຕາມປະມານນີ້ເນາະ. ຄືຂໍອະນຸຍາດເນາະ ເພຈຂອງໄທບ້ານໂປຣດັກຊັນນີ້ເນາະ, ກໍປະມານນີ້ເນາະ. ຈະເຫັນວ່າມີຄົນກົດໄລ ກົດຕິດຕາມໂຕນີ້ເນາະ. ໂອເຄ ໃນທີ່ນີ້ຂ້ອຍຈະມາແນະນຳກໍຄືເຟສບຸກຂອງນ້ອງຄົນນີ້ເນາະ, ຊື່ອາຣີນາ ໝູນ້ອຍໂຕນີ້ເນາະ. ຈະປ່ຽນເຟສບຸກໂຕນີ້ໃຫ້ໄປເປັນເພຈເນາະ. ໂອເຄ ໃນທີ່ນີ້ມາເບິ່ງເພື່ອນ ມີເພື່ອນຢູ່ ຕອນນີ້ເນາະ ມີເພື່ອນຢູ່ 4000 ຄົນເນາະ. ເວລາປ່ຽນເຟສບຸກໂຕນີ້ໃຫ້ໄປເປັນເພຈ ກໍຈະມີຄົນຕິດຕາມຢູ່ປະມານຫຼັກ 3000 ຫຼື 4000 ແບບໂອໂຕ້ເລີຍເນາະ. ໂອເຄ ແລ້ວເຮົາຈະໄປເບິ່ງນຳກັນເນາະ ວິທີການປ່ຽນເຟສບຸກນີ້ໃຫ້ກາຍເປັນເພຈເນາະ. ແລ້ວກໍເຟສບຸກນີ້ກໍຍັງຈະໃຊ້ງານໄດ້ປົກກະຕິເນາະ, ພຽງແຕ່ເຮົາຈະມີເພຈເຂົ້າມາເສີມ ແລ້ວກໍເຟສບຸກໂຕນີ້ຈະເປັນຜູ້ຄວບຄຸມເພຈຂອງເຮົາເອງເນາະ. ໂອເຄ ກ່ອນອື່ນໝົດກໍລັອກອິນເນາະ, ລັອກອິນເຟສບຸກຂອງເຮົາເຂົ້າໄປໃນຄອມພິວເຕີໂຕທີ່ເຮົາຈະເຮັດຫັ້ນ ຫຼືວ່າໂທລະສັບກໍໄດ້ເນາະ, ມີແຕ່ລັອກອິນເຂົ້າໄປ. ຫຼັງຈາກນັ້ນໄປເຂົ້າທີ່ກູໂກໂຄຣມເນາະ, ເຂົ້າໄປກູໂກເລີຍ. ຫຼັງຈາກນັ້ນໃຫ້ພິມຄຳວ່າ ฉันจะแปลงโปรไฟล์เป็นเพจได้อย่างไร ເນາະ, ເປັນພາສາໄທເນາະ. ຂຽນເຂົ້າໄປ, ຫຼັງຈາກນັ້ນມັນຈະເຫັນໂຕນີ້ຂຶ້ນມາ, ກໍຈະເຂົ້າໄປໂຕທຳອິດນີ້ເລີຍເນາະ, ฉัນຈະແປງໂປຣໄຟລ໌ໃຫ້ເປັນເພຈເຟສບຸກໄດ້ຢ່າງໄລ, ຄລິກເຂົ້າໄປ. ໂອເຄ ມາຮອດໜ້ານີ້ກໍຄືມັນຈະເຂົ້າມາຫາຂອງເຟສບຸກແລ້ວເນາະ. ໂອເຄ ແລ້ວຂ້ອຍຈະແປະລິງໂຕນີ້ເນາະ, ສຳລັບໃຜທີ່ຂຽນເຂົ້າໄປແລ້ວອາດຈະບໍ່ອອກເນາະ. ໂອເຄ ຂ້ອຍຈະແປະລິງໂຕນີ້ໄວ້ຢູ່ກ້ອງຄລິບວິດີໂອນີ້ເລີຍເນາະ, ເພື່ອວ່າໃຜຢາກຈະປ່ຽນເຟສບຸກຂອງຕົວເອງໄປເປັນເພຈເນາະ, ໃຫ້ມີຄົນຕິດຕາມຫຼາຍໆ ກໍສາມາດຄລິກເຂົ້າໄປໃນລິງທີ່ຂ້ອຍແປະໄວ້ຢູ່ກ້ອງຄລິບວິດີໂອນີ້ໄດ້ເລີຍ, ແລ້ວກໍມາເຮັດຕາມຂັ້ນຕອນນຳກັນ. ກໍໂຕນີ້ເລີຍເນາະ ລິງຂອງມັນເນາະ, ແລ້ວຂ້ອຍຈະແປະໄວ້ຢູ່ກ້ອງຄລິບເລີຍເນາະ. ໂອເຄ ໂອເຄເນາະ, ຫຼັງຈາກເຮົາເຂົ້າມາຮອດໜ້າຕ່າງຂອງໂຕນີ້ແລ້ວ ໃຫ້ເລື່ອນລົງມາສັງເກດຈຸດນີ້ເນາະ, ໂຕທີໜຶ່ງນີ້ເລີຍ, ໄປທີ່ສ້າງເພຈເຟສບຸກຕາມໂປຣໄຟຂອງຄຸນເນາະ, ໂຕນີ້ເລີຍເນາະ. ໂອເຄ ຄລິກເຂົ້າໄປເລີຍ. ຂໍອະໄພ ເນື້ອຫາໄມ່ພ້ອມໃຊ້ງານໃນຂະນະນີ້. ລິງທີ່ຄຸນໄປຕັ້ງເພຈອາດໝົດອາຍຸໄປ. ອໍ ດຽວຣີເຊັດໃໝ່. ໂອເຄເນາະ, ຄັນຂອງໃຜບໍ່ໄດ້ກໍມີແຕ່ຣີເຊັດໃໝ່ເນາະ. ໂອເຄ ໄດ້ລະ. ໂອເຄ ເນັດອາດຈະກະຕຸກເນາະ. ໂອເຄ ມາຮອດໜ້ານີ້ກໍຄືມັນຈະບອກວ່າທຳສິ່ງຕ່າງໆໄດ້ມາກມາຍເລີຍເນາະ, ໃຫ້ຕ້ອງໄປຊົນມັນເລີ່ມຕົ້ນເລີຍເນາະ. ສັງເກດວ່າເພຈຂອງເຮົາມັນຈະດຶງຊື່ຂອງເຟສບຸກເຮົາມາເລີຍເນາະ. ຄັນຊື່ເຟສບຸກຂອງເຮົາແມ່ນຫຍັງ? ເພຈຂອງເຮົາກໍຈະເປັນຕົວນັ້ນເນາະ, ແຕ່ວ່າເຮົາສາມາດປ່ຽນໄດ້ເນາະ ພາຍໃນ 14 ວັນນີ້ແຫຼະ. ໂອເຄ ກໍກົດເລີ່ມຕົ້ນເລີຍເນາະ. ໂອເຄ ຫຼັງຈາກນັ້ນມາເລືອກໝວດໝູ່ວ່າເພຈຂອງເຮົາຈະເຮັດກ່ຽວກັບຫຍັງເນາະ. ຕົວນີ້ກໍສາມາດປ່ຽນໄດ້ເນາະ. ດຽວຈະມາເລືອກຕົວນີ້ ເວົ້າກ່ຽວກັບຂາຍເຄື່ອງເນາະ, ຂາຍເຄື່ອງອອນລາຍ ອາດຈະເປັນ ດຽວເບິ່ງເພີ່ມເຕີມນີ້. ຄິດວ່າ ນາຍແບບໂອລິມປິກ ສ້າງເກີດ ນັກຂ່າວ ເວົ້າຜູ້ຜະລິດ ໂອເຄ ຈະໃສ່ເປັນບຸກຄົນສາທາລະນະກໍໄດ້ເນາະ. ໂອເຄ ຫຼັງຈາກນັ້ນກໍຖັດໄປ. ໂອເຄ ເນາະ ມາຮອດຈຸດນີ້ສຳຄັນເນາະ, ຄັນຂອງຜູ້ໃດທີ່ຍັງບໍ່ໄດ້ໝາຍຕິກຈັ່ງຊີ້ເນາະ ມັນອາດຈະຂຽນບອກວ່າເລືອກທັງໝົດນີ້ເນາະ, ຕ້ອງກົດໃຫ້ມັນເລືອກທັງໝົດເນາະ. ເພາະວ່າໃນທີ່ນີ້ເຮົາຈະເຫັນວ່າມີເພື່ອນຢູ່ 4,000 ຄົນ ແລ້ວກໍຜູ້ທີ່ຕິດຕາມແລ້ວກໍ 1,000 ຄົນເນາະ ຢູ່ໃນເຟສບຸກຕົວນີ້ເນາະ 1,000 ປາຍເນາະ ຜູ້ຕິດຕາມ ແລ້ວກໍເພຈຫັ້ນກໍ ອັນເພື່ອນຫັ້ນກໍ 4,000 ປາຍເນາະ. ແລ້ວມັນຈະດຶງທັງເພື່ອນ ແລະ ຜູ້ຕິດຕາມນີ້ໃຫ້ມາຕິດຕາມເພຈແບບໂອໂຕ້ເລີຍເນາະ. ໂອເຄ ສັງເກດເບິ່ງຈຸດນີ້ເນາະ ມັນຈະໃຫ້ເລືອກທັງໝົດຈັ່ງຊີ້. ໂອເຄ ຫຼັງຈາກທີ່ເລືອກແລ້ວກໍຖັດໄປ ແລ້ວມັນຈະບອກວ່າວິດີໂອ 0 ຮູບພາບ 0 ອັລບັມ 0 ເນາະ. ຕົວນີ້ກໍບໍ່ເອົາຫຍັງເທື່ອ. ຖັດໄປ ໂອເຄ ມາຮອດນີ້ເນາະ ມັນຈະບອກວ່າເພື່ອນ 4,000 ຜູ້ຕິດຕາມ 1,000 ແລະ ຄຳຮ້ອງຂໍເປັນເພື່ອນ 77 ຄົນ. ໂອເຄ ມັນຈະມີຂັ້ນຕອນ ໜຶ່ງ ສອງ ສາມ ສີ່ ເນາະ, ຮອດຂັ້ນຕອນທີ 4 ແລ້ວເດ້ເນາະ, ນີ້ໃກ້ຈະສຳເລັດແລ້ວ. ຫຼັງຈາກນັ້ນກໍກົດສ້າງເພຈໄດ້ເລີຍ. ໂອເຄ ມີແຕ່ລໍຖ້າເນາະ. ໂອເຄເນາະ ຖືວ່າມັນສ້າງເປັນເພຈໃຫ້ເຮົາເປັນທີ່ຮຽບຮ້ອຍແລ້ວເນາະ. ແລ້ວກໍຫຼັງຈາກນັ້ນເຮົາກໍກຽມຮູບປົກ ຮູບໂປຣໄຟລ໌ເຮົາມາປ່ຽນເອົາເນາະ ໃຫ້ມັນກົງກັບເພຈເຮົາເນາະ. ໂອເຄເນາະ ຫຼັງຈາກທີ່ເຮົາໄດ້ສ້າງເພຈເປັນທີ່ຮຽບຮ້ອຍແລ້ວເນາະ ແລ້ວກໍມາປ່ຽນໜ້າປົກເນາະ ແລ້ວເຮົາຈະເບິ່ງວ່າຜູ້ຕິດຕາມ ຫຼືວ່າຜູ້ຖືກໃຈຫັ້ນ ມັນຈະຂຶ້ນມາຕາມທີ່ເຮົາເວົ້າບໍ່ວ່າ 4,000 ກັບ 1,000 ຕົວນີ້ເນາະ ຜູ້ຕິດຕາມ 1,000 ກັບເພື່ອນ 4,000 ມັນກໍຈະເປັນປະມານ 5,000 6,000 ນີ້ເນາະ. ໂອເຄ ຕົວນີ້ແມ່ນຜ່ານໄປ 2 ວັນເນາະ ຫຼັງຈາກທີ່ມັນອັບໂຫຼດຫັ້ນເນາະ ທີ່ເຮົາເຫັນຫັ້ນ. ໂອເຄ ແລ້ວເຮົາຈະເບິ່ງຢູ່ໃສເນາະ ເຮົາມາເລື່ອນໂຕນີ້ເນາະ ເລື່ອນລົງມາທີ່ຊຸມຊົນ. ໂອເຄ ສັງເກດເຫັນວ່າຜູ້ຖືກໃຈຈະມີຢູ່ 4,000 ແລ້ວກໍຜູ້ຕິດຕາມກໍຈະມີຢູ່ 6,000 ກໍຄືຕອນນີ້ມັນຈະລວມທັງເພື່ອນ ແລ້ວກໍຜູ້ຕິດຕາມຢູ່ໃນເຟສຫັ້ນ ດຶງເຂົ້າມາເປັນຜູ້ຕິດຕາມທັງໝົດເປັນ 6,000 ເນາະ. 6,000 ນີ້ໄດ້ມາຈາກໂຕນີ້ເນາະ ຈາກເພື່ອນ 4,000 ແລ້ວກໍມາຈາກຜູ້ຕິດຕາມ 1,000 ປາຍນີ້ເນາະ 1,000 ປາຍກັບ 4,000 ປາຍ ບວກກັນກໍຈະເປັນ 5,000 ປາຍ ເກືອບ 6,000 ນັ້ນແຫຼະເນາະ ກໍເລີຍກາຍເປັນໂຕນີ້ເນາະ 6,000 ໂຕນີ້ເນາະ. ໂອເຄ ກໍຈະປະມານນີ້ເນາະ. ສຳລັບຂອງໃຜທີ່ມັນຍັງບໍ່ຂຶ້ນຜູ້ຕິດຕາມ ຫຼື ຜູ້ຖືກໃຈນີ້ ກໍມີແຕ່ລໍຖ້າເນາະ ອາດຈະເປັນ 2 ວັນ 3 ວັນ ຫຼືວ່າອາດຈະເປັນ ອາທິດໜຶ່ງ ກໍແລ້ວແຕ່ເຟສຈະອະນຸມັດເນາະ. ບາງເພຈອາດຈະສ້າງມາປຶບ ມັນຈະຂຶ້ນເລີຍກໍມີເນາະ, ແຕ່ວ່າມັນອາດຈະໃຫ້ເຟສຄົນອື່ນເບິ່ງເຫັນເພຈເຮົາຍັງບໍ່ເຫັນເທື່ອ ຄືວ່າມັນຍັງບໍ່ເປີດການມອງເຫັນເທື່ອເນາະ. ມີແຕ່ເຮົາກໍຕັ້ງຄ່າປ່ຽນປົກປ່ຽນນີ້ອັນນັ້ນ ແລ້ວກໍເລີ່ມໂພສສິນຄ້າ ໂພສຮູບ ໂພສເນື້ອຫາຂອງເຮົາຕ່າງໆລົງໄປ ແລ້ວກໍມັນກໍຈະດົນໄປໜ້ອຍໜຶ່ງ ມັນກໍຈະເລີ່ມເຫັນເພຈເຮົາເອງເນາະ. ໂອເຄ ມາຮອດນີ້ກໍຈະຂໍຈົບຄລິບພຽງເທົ່ານີ້ເນາະ. ຢ່າລືມກົດຕິດຕາມຊ່ອງຢູທູບໂຮງຮຽນໄອທີ ແລ້ວກໍເຟສບຸກໂຮງຮຽນໄອທີເນາະ ເພື່ອບໍ່ໃຫ້ພາດຄລິບໃໝ່ໆ.